ဘောဇာတိကထောင်းလိုက်ပါစေခေါ့။ဘောဇာတိကထောင်းလို့ရင်ဘုရားဆက်နေတယ်။တောင်းရင်းရဆန်းနေတယ်။၎င်းဆက်ကုန်တယ်။စတိမာလာဆန်းနေတယ်။စက်ခွန်နေတယ်။ပါဠိတိုင်းလေးသာကြီးပြုလို့မျိုး။ချက်ပတိဆက်နေတယ်။ရေချာဦးတောင်းပါမတော်ဘောဇာခံရုပ်တာ။ သစ္စာညာယံဓမ္မဝိမာန်တော်သင်္ချေကျင့်ပါလို့အတိတမ္မသဘေခန္ဓာ၌ဟောကြားတော်တံဒီခတ္တအနိစ္စအပိုင်းနှင့်တရားဤသဘောတော်ဒီနေ့ကြတော်သဘေခန္ဓာကိုရှင်ဘောဓတခေရှင်သောတရားဤမဟာကရုဏာကိုပေါ်အာယုပြုခါ ติจุปัสสะอะตวะนะปะนะมะอะติตะกะถาโหสุปุโสจิสัมเปญญะยะมะโยกัปปะโกติอิติอัปปะเนยะกาลังตะโรโตติยุคะระติเขรังกะโนโลกะหิกายานาโทนะโมมหากรุณีกะกะตะตะโยอะโทวิเน ยาตาโทวินิยะตาสะตัตตวะอิฌานาสีปะลุลังกองกังกองบองคะตะเนนาถาญญาจิชินองยะพะยาติกัมมะโพฏิอิติกะเรกะวะอะเยตเวติฉาโลจิตโนแลอะเมติยังจิตไตตาโพจะเนมาปะสวะไลมาโต ကာလမေအခေချေသိင္ကမာရှိတာရောကာလပတ်လုံးလောကိတယသတ္တလောကိအကျိုးစီးပွားအလောကအတိတုကေရဏိဥစ္စာအတ္တချက်လေင္ကမေတ္တာစီမာသမေတာနေတထာသနေစနေတိခုချက်တိထဘောယနာသက်အစုအလုံးခဲလောဟူလုံးကို ကရုဏာမယချင်းယံဤသာယုတ်ကုတ်အထုတော်မူရခြင်းဖြစ်ခေရမချင်းမြတ်သောအတ္တဆုံးတည်းတတော်စေဝံဘောရောဤပြမနေသောကတောဘဝတဏ္ဏချိန်ပညာစွာရောက်တော်မူခဲ့ရစာလိမိမဟာကရုဏေကတ္တတ္တဝံယံဝေတံကိတုတနာချိန်ခေမဟာကရုဏာချင်းဖြစ်တော်မူသောတဏ္ဏတတော်ဝိတ္တယမြာ ဆန္ဒစီပါလူလာတောင်းတာဘုံကောင်းခါတဲ့ဖြင့်ဒါသာပညာသူစံယံယံအာနမောယတိကြောင့်မပြောင်းမှန်ကုန်ရောလေကရောယောချုရှိကုန်သည်အထဝေဝဆုစေတ္တိဖြစ်ပါစေတည်း အနိစ္စအပိုင်းနဲ့တန်လေးခါဆိုတာတဲ့အခုဒီဘယ်အရာကိုညံ့တာလဲလို့ဆိုကိလေသာတွေကိုချစ်ချုပ်ဖယ်ရှားပြစ်နိုင်တဲ့တန်လေးကိုညံ့ပြီးတော့သက်ဆိုပြားကတန်လေးခါဆိုတဲ့စကားလုံးကိုတုံ့ပြုခဲ့တာဒါကြောင့်အဲဒီစကားလုံးရဲ့အသေးလေးကိုဖတ်ဆိုတဲ့အခါမှာတမ္မာခိလိတိ လိခတိတိတန်လေခေါ်ခိလိတာတွေကိုမဂ္ဂနဲ့နိလန်ချစ်ချစ်ထုတ်ပယ်ရှားပြစ်နိုင်တဲ့မေလီပါချစ်ထုတ်ပယ်ရှားပြစ်နိုင်တယ်လို့ဆိုရင်အမိနာမနဲ့မေလီပါကိုတန်လေခါရသဗျာဒီလိုနာမည်ပေးခဲ့ အဲ့တော့ဓမ္မအချင်းစင်နဲ့တတိယအပိုင်းတစ်မှာပြောခဲ့တဲ့စံတရားတွေရူပစံ၄ပါးအရူပစံ၄ပါးဒီ၄ပါးကိုမြတ်စွာဘုရားကတိတ္တနဲ့ပါဒုက္ခဝိဟာရအရူပစံ၄ပါးရပ်ပေါ်ပေါ်မှာချမ်းသာစွာပေးရာကြောင့်နေဖို့အတွက်စိတ်ကိုခနာယူတဲ့ ချင်းစင်တမျိုးပဲ တန်လေးခမဟုတ်သေးဘူးလို့
나내가아프지않은거고그렇게호겠다나라가아르바삼니니오탄타위하라ငြိမ်းချမ်းစွာငြိမ်းသက်စွာနေထိုင်ရာကြောင့်သမဘာပြာဖြစ်တယ်။တန်လေခအဖြစ်မဟုတ်သေးဘူးလို့ဒီလိုခေါ်ခဲ့တယ်။တကယ်ဥတီချက်ကြီးရွယ်ချက်ကတော့သက်စွာပြားကသာသနာ့ဘာမှာဖြစ်ချောင်းတဲ့ရှင်ဒီသမဘာတည်းကနေကတော့ဥတီပြီးရှင်းတော့မဟုတ်သေးတဲ့ကြောင့်တန်လေခရဲ့အခြေခံအကြောင်းတရားအချက်စင်မဟုတ်ဘူးလို့ဆိုရတာကသာသနာ့ဘာမှာကျင့်တဲ့စံတရားဒီသဘာဝတရားတွေဟာဒီကံကျက်ကုဋေထားတာမဟုတ်တဲ့အတွက်ကြောင့်တန်လေခအချက်စင်ဆိုတဲ့မှာမပါဘူးလို့ဒီလိုဆိုတယ်အဲ့တော့သာသနာ့ဘာမှာကျင့်တဲ့သမထတရားတွေကြတော့ဝိပဿနာရဲ့အခြေခံဖြစ်တယ်ဆိုရင်တော့သူတို့လည်းတာဝန်ကစိတ်ဝင်တယ်လို့ပြောပါရစေ။သာသနာ့ဘဝမှာကျင့်တဲ့စံတရားသာသနာ့ဘဝမှာကျင့်တဲ့စံတရားတွေကိုအခြေခံပြီးတော့ဝိပဿနာပါရကဝိပဿနာရဲ့အခြေခံအနေနဲ့ဖြစ်တော့တဲ့တမာတိခြင်းစဉ်မျိုးကြတာ။ဥတိချက်ကကိရိတာကုန်ဖို့ဥတိထားတာဖြစ်တယ်ဒါကြောင့်ကိရိတာကောင်ကိုဥတည်ထားတဲ့သာသနာ့ဘဝမှာချက်သုံးတဲ့သမထတန်လေခချက်စင်နဲ့မှပါနိုင်တယ်လို့ဒီလိုရှင်းပြတာအဲဒါကြောင့်လို့သမအားဖြင့်ရှင်မဟာသုတရဲ့မိဂုံးနဲ့ပတ်သက်ပြီးရသော်ပြားပိစ္ဆာအယူဝါဒတွေရဲ့လုံးဝချုပ်ငြိမ်းတဲ့နေရာဆိုတာတတကတိမဲ့ကြည့်အောင်တတကတိမဲ့တတကတိဖို့ရောက်မှာပိစာအယူဝါဒတွေကအလုံးချုပ်ငြိမ်းသွားတယ်။တမဝိပဿနာချက်စဉ်ဘလုံးသွေးရုံနေတဲ့တော့ပိစာတွေချုပ်ငြိမ်းမှုလို့ရှင်းမဟာစုံတိုင်းဘိင်္ဂောနဲ့ပတ်သက်ပြီးမြတ်စွာဘုရားဒီလိုဖြည့်ပြီးတဲ့အခါသာသနာ့ဘာမှာချက်တဲ့သံတမဘတ်တေတန်လေခမဟုတ်သေးဘူးတန်လေခအချက်မဖြစ်နိုင်သေးဘူးဆိုလိုတာကတတိယအချက်ပြောမယ်ဆိုရင်တန်လေခမဟုတ်ဘူးလို့ဆိုတာကိလေသာကိုချစ်ထုတ်ဖယ်ရှားတဲ့ပတ္တယမဟုတ်ဘူးပတ္တယမဟုတ်ဘူးဒီလိုဆိုလိုတာပေါ့အဲ့တော့တန်လေခဆိုတာဘယ်သူ့ကိုပြောတာလဲလို့ဆိုရင်ပတ္တယပတ္တိယဆိုတာဘာနဲ့ဖွဲ့စည်းထားလဲဆိုဘက်ကရှိပါနဲ့ဖွဲ့စည်းထားဖြစ်တယ်။အဲ့ဒီဘက်ကရှိပါနဲ့ဖွဲ့စည်းထားတဲ့ပတ္တိယဝိပဿနာချက်စဉ်တစ်ခုကိုချက်တယ်။ခိုင်ခိုင်ပါပါစွမ်းအားနဲ့ပြီးသွားပြီဆိုလို့ရှိရင်လောကုတ္တရာမက်ဆာဖြစ်လာတယ်။အဲ့တော့လောကုတ္တရာအဆင့်ရောက်လာတဲ့အခါကျတော့ချက်ရတာမဟုတ်ဘူး။ချက်ရတာတော့လောကီနဲ့ချက်ရတယ်။ဝိပဿနာကိုပုဗ္ဗပါပါဘက်တော့ခေါ်တယ်အဲ့ဒီဝိပဿနာချက်ချင်းဆိုတာလေဘာလို့မေးဒီမဂ္ဂင်ရှိပါဒီမဂ္ဂင်ရှိပါကစွမ်းအားမပြည့်သေးခင်တော့ဝိပဿနာလို့ခေါ်တယ်အာယုကသင်္ခါရကိုအာယုပြုတယ်စွမ်းအားပြည့်သွားပြီဆိုရင်သင်္ခါရလုံးဝချုပ်ငြိမ်းသွားရင်နိဗ္ဗာန်ကိုအာယုပြုပြီးတော့ကိလေသာကိုဖယ်ရှားလိုက်တာကိလေသာဒီမဂ္ဂင်အဲ့တော့ဘုဘဘာကမက်ဆိုတဲ့ဝိပဿနာအတိညာဆက်စစ်တဲ့စွာအားရဖြစ်သွားပြီဆိုတာနဲ့တကယ်နဲ့လောကုတ္တရာမက်ကိုဖြစ်ပေါ်စေတယ်လောကုတ္တရာမက်ကိုဖြစ်ပေါ်တယ်လောကုတ္တရာမက်ကပုံပြီးတော့စွာအားရပြည့်သွားတယ်နိဗ္ဗာန်ကိုမြင်လိုက်တာနဲ့တကယ်နဲ့ကိလေသာတွေအဆင့်ဆင့်ဖယ်ရှားသွားနိုင်တယ်အဲ့တော့ဒီတရားတွေကစတဲ့ဒီထောင်ကလေးကမိမိတဏ္ဍာန်ဖြစ်လာတယ်တခြားမဟုတ်ဘူးအမဒိဋ္ဌိတမသင်္ကပ္ပစတဲ့ဒီမဂ္ဂင်ရှိပါခြင်းတရားပဲဖြစ်တယ်။မဂ္ဂင်ရှိပါခြင်းတရားဟာမရင်ကျက်သေးခင်ပုဗ္ဗပါကရှေ့ပိုင်းမှာဖြစ်တဲ့ဘက်ကိုခေါ်တယ်။နော်ရှေ့ပိုင်းမှာဖြစ်တဲ့ဘက်။အဲ့တော့ရှေ့ပိုင်းမှာဖြစ်တဲ့ဘက်ကတော့ဆောက်တာ။အဲ့ဒီရှေ့ပိုင်းမှာဖြစ်တဲ့ပုဗ္ဗပါကဘက်ကဘာလို့သိတာလို့ဆိုတော့ဖြစ်တာပြတ်တာဒီသင်္ခါရတွေကိုအာယုပြုတယ်ဖြစ်မှုပြတ်မှုကိုသိတယ်။အ
อันนี้สาวตีเรียนเจ้าข้าวตีเรียนนาดาวตีเรียนสวัสดิ์ลักษณะเรียนตีเรียนเอเรียนลักษณะเรียนตีเรียนตีเรียนเนี่ยที่เตคาราเดียร์เนี่ยแต่ที่เรียนเนี่ยเตคาราอายุมาอีเตยุยลาบีนอสมาเตคาราอายุมาช่วงนี้ตอนเนี่ยเนี่ยเตคาราเรียนมาพิจารณาอายุ อายุยืนนานไล่ปีสุดเลยค่ะท่านแม่ค่ะเราก็เป็นแบบคนเอริเบกุคู่ด้วยกันเลยที่นี่ที่เราสอนเราบอกว่าเสียรำยังยี่ห้อเรื่องนี้สี่กับสี่เจ็ดนับกับแม่ดูสิสี่กับสี่เจ็ดกูตีดังวิปัสสนาตัวว่ากันแม่กูเปล่าเลยเอริบอกว่าแบบแม่ดาบีเรื่องนั้นนับกับน้องก็เป็นแม่สุดที่เลย เราก็จะรับแม่สระเชี่ยอะไรเดียวมาเอาผู้เชี่ยอะไรวิปัสสนาเดียวเป็นเชี่ยเชี่ยไม่ได้ค่ะสอนอาบีตัวเราเชี่ยเราก็จะรับแม่กุศลเอาไว้เราสมบูรณ์แต่ผมเราก็จะรับแม่เต็มเนี่ยเราเชี่ยอะไรเดียวกันเดี๋ยวสมบูรณ์ในบางกรณีเราบอกว่าเราแม่กับเด็กคนนั้นว่าเราอยู่เลยเราก็จะรับแม่กับในบางกรณีเต็ม เด็กอะไรช่วงนี้ตัวเด็กอะไรสมกับตัวเด็กในบางอายุปีบ้างคิดได้ตามอยู่เช่นแม่แม่ชาวเมียที่เด็กอยู่เนี่ยตั้งเลี้ยงข้าวสุราคิดได้ตามอยู่เช่นแม่แม่ชาวเจ้านายเนี่ยแล้วก็เรื่องแม่กูยืนยันอยู่ในสัญญาพอละเอริตั้งเลี้ยงข้าวไม่ได้กันตั้งเลี้ยงข้าวเจนอยู่สุราเนี่ย เอริแม่กูเท่ากูดิวแม่กูอุติตัวนี่เลยเชื่อกันเชื่อเสียงภาษาอยู่เอริจะเชื่อเดียร์อารมณ์ยืนยันอยู่ตั้งเลี้ยงข้าไปที่เวลาอารมณ์ที่ตั้งเลี้ยงข้าต้องมีอยู่แล้วตั้งเลี้ยงข้าที่เวลาสระจะเจียวเจียวเลยสระสิ่งที่ลังตมารีเปียญญาเอริแม่กูอุติดีเราเชื่อเราเป็นที่ลังตมารีเปียญญาอารมณ์ตั้งเลี้ยงข้าที่เวลาอารมณ์ที่เดียว เอริตานิกาปฏิกราสเนี่ยคิดการช่วยเหลือก็เช่นเดียวกันที่จะอยู่กับอาตมาแต่เจ้าวิปัสสนาสุราเนี่ยเจ้าไม่ใช่ไม่ใช่สมานเนี่ยเพื่อสิ่งนั้นไม่ใช่ศาสนาตีลาเห็นธรรมารีเห็นปัญญาที่เราบุญเนี่ยเอร์เนี่ยสัมยาเนี่ยที่อารมณ์อันนั้นยาเอริยาเวชิจิปรมาสงฆ์เนี่ยจะเป็นเสียงมาเวชิจิ เราสมองเลยที่ว่าจะประมาณยี่หัวเขาเรียนที่อาเวจิจิที่ที่อะไรอารมณ์อุติเจนตุลุเวเป็นสิ่งที่เราสุดเลยไม่เคยเชื่อว่าเจตยานุอุติมีอยู่ในสัมยาพอตาแต่การที่เรียนไปแล้วแต่ชาติเจตยานุเสียงแต่ยาวที่ไม่กล้าสุดเลยเพราะว่าบางก็ไม่ได้ที่เราต้องการแบบที่นักขุน ภาษีทางหนึ่งจุลเวรก็จะชนะเราเพราะว่าบางแม่ก็เต็งคาราโอเอาอยู่ดีเต็งคาราโอเอาอยู่ดีเรื่องส่วนนี้ก็เต็งคาราโอเช็ดเย็นตัวนี้เช็ดเย็นเช็ดพี่เจ็ดตัวนี้เจ็ดพี่ยาวมาตรงนี้เจ็ดเช็ดเอร์พี่ปอลาราเจ็ดสีตัวนั้นเจ็ดปอลาราเจ็ดสีตัวนั้นส่วน ที่พิมพ์เพียงมือสุดเลยนั่นเราเสียจริงอ่ะเด็กอะไรอย่างอารมณ์นั่นเสียเป็นอะไรสุดเลยแต่ที่ว่าเจ้าเสียอันนี้ยิ่งรู้เชื่อถูกทุกข์ถูกต้องตามบอกอุดยาเปียปฏิปีลนั่นเองทุกข์เด็กอะไรอย่างนี้พิมพ์เพียงมือในสังคมทุกข์เอริพิมพ์เพียงมือรู้แบบเชี่ยเอาแบบเชี่ยเอาโน้นสิ่งก็ยังสร้างตะคุณเนี่ย ตาสีโลยังไงนะสุนยาโฆษณาแต่เพื่อนใดน้องจำนั้นแต่ว่าพิมพ์เพียงมือมีนาฬิกาจ้ามีอะไรกันเนี่ยในสัตว์เนี่ยดูข้าน่าจะมีเนื้อเรื่องสุนัขแต่คุณได้รู้ว่าสัตว์ตัวนี้เราดีแต่เจ้าเรื่องเรื่องนี้สุนัขก็ว่าบางแม่คุยบ้างนะแม่เอริบอกว่าบางแม่กูที่ต้องการตั้งเลี้ยงข้าไปดีกันแล้ว เดี๋ยวผมจะสอนนะสูตรตั้งเลี้ยงข้าไปดีกันเอริบอกว่าบางแม่เนี่ย
त्यसै कारणले नगोलका बेजालो तंगले खाएको किले दाले विचित्र प्रेसालाई नै स्वामान सिद्ध त्यहाँ तर तंगले खाएको डिगरा तंगले खाएको चेन्ज तितो गर्नमा 44 युदो तयाबो रिठो यसोका तंगले खाएको चेन्ज ရှင်းစောင်းတာဟုတ်ကဲ့ပါဒနာမှာမှတ်ချက်တော့တယ်တမာတိတွေတမာဘတ်တွေဝိပဿနာကိုဥတီထားတာမဟုတ်ဘူးဆိုရင်တော့ဝိပဿနာလမ်းကြောင်းပေါ်ကတက်ဘူးဆိုရင်တာနေခပရိဒိရာဖြစ်ကုန်ဖြစ်ကုန်ဆိုတော့ဒါကြောင့်ချက်ချက်ကြည့်ပြီးတော့ဝိပဿနာပဲဘုမဆဲလို့ရှိရင်တော့ဒါကဘယ်ကိုများလဲတာနေခမရောက်ဘူးမရောက်နိုင်ကြတာနေခပရိဒိရာမဖြစ်ဘူးလို့တဏှာနဲ့ဆိုလို့ရတော့ အဲ့တော့ဒီမှာတဏှိခအချက်ဖြစ်ပေါ်ရတဲ့ကုသတိလာကစပြီးနိဗ္ဗာန်ကိုဥတည်ပြီးသဘောတရားအချက်ပဲကိုသွားတဲ့ဟာမျိုးတွေကြတာတဏှိခဖြစ်တယ်အဲ့တော့၄၄ဘုဒ္ဓတရားတွေနဲ့ရပ်ဆောင်တာတဏှိခအချက်ဟောပြောနေတာဖြစ်တယ်ပေါ့အဲ့ဒီမှာရှင်မဟာသုဏ္ဏဟောတာရှင်မဟာသုဏ္ဏဆိုတာ တခြားဘုဂ်ဘုရှင်သာရိပုတ္တရာမထေရရဲ့ညီတော်တပါးပဲအဲ့ဒီရှင်သာသနာသူမေးတော့ကတော့သစ္စာအယူဝါဒတွေနဲ့ပတ်သက်ပြီးတော့မေးတယ်မေးတဲ့အခါမှာမြတ်စွာဘုရားကသူမေးတော့ကစတင်ပြီးနှလုံးသွင်းလိုက်တာနဲ့နှလုံးသွင်းလိုက်တာနဲ့သစ္စာအယူဝါဒတွေထေရှားလို့ရပါလားဆိုပြီးတော့မေးတယ်အဲ့ဒါကြောင့် တရားနှလုံးသွင်းလိုက်တာနဲ့အမြင်တွေဒိဋ္ဌိတွေပိုင်းလိုက်တဲ့အမြင်တွေအတ္တဒိဋ္ဌိတွေကင်းစင်သွားတယ်လို့ဒီလိုယူဆတဲ့ပုဂ္ဂိုလ်တွေရှိတယ်မြတ်စွာဘုရားကတကယ်ဒိဋ္ဌိကိုအရှင်းပယ်နိုင်တာကြတော့ဝိပဿနာဉာဏ်နဲ့မဟုတ်သေးဘူးတဲ့မဉ္ဇဉ်နဲ့ပါအဲဒါတော့တတ္တဝတိမဉ္ဇဉ်ကတော့ပယ်လို့ဆိုတာဟောပြီးရင်ကနေဒီကောအဲဒီစကားနဲ့ဆက်ပြီး ဒီမညာလေးကမှတန်လေးခအစစ်ဖြစ်နေဆိုတာပေါ့။ဒါကထားချက်နေနေနဲ့အရှင်ပြီးတော့ပြောဆောင်တာဟောကြားလို့ဖြစ်တယ်နော်။ဒါကြောင့်မယ်ဆက်ပြန်ဆက်ပြီးတော့ဟောတဲ့အခါဣဒ္ဓခောကနဝောဆိုတာဒီစကားအိစ္ဆာတန်လေးခောကရမီယောတိ။ဒီပြည့်ရတတ်တဲ့နှလုံးသွင်းရတတ်ကလေးနဲ့ဒိဋ္ဌာယူဝါဒတွေကိုကျင့်စေတယ်ဘူး။ တမန်ကြီးတရားရရှိရတတ်တယ်။တန်လေးခဆိုတာဖြစ်ဘူး။ဒါကြောင့်တန်လေးခဖြစ်ဖို့အချိန်ကာလနေစပြီးရှင်းသုံးရမယ်။ခေတ္တကြီးကိုချက်ချုပ်ဖယ်ရှားဖို့ရတယ်။ဒီလိုလုပ်ရမယ်လို့ဆိုပြီးတော့မြတ်စွာဘုရားရှင်းသုံးတာပေါ့။နော်။တန်လေးခကရဏီရောတန်လေးခအချက်စင်တစ်ခုချင့်ကြံကြည့်ဖို့။တန်လေးခကိုတိဆောက်ရအောင်ဆို။အဲ့တော့ တတိယဖြစ်ပေါ်လို့ရတယ်။သတ္တကံမဲ့ဖြစ်ပေါ်ဖို့။သတ္တကံမဲ့ကိုချင့်ကန့်နိုင်တဲ့ဝိပဿနာတန်လေးခပဋိပက္ခဖြစ်ဖို့ဒါလည်းမြတ်စွာဘုရား။အဲ့တော့ဒီလိုဟောတဲ့အခါမှာအပိုင်း၅ပိုင်းနဲ့ဟောတယ်ပထမကတန်လေးခတန်လေးခဆိုတဲ့စကားလုံးအသုံးပြုပြီးတန်လေးခဒေသနာနဲ့မြတ်စွာဘုရား။ ကိလေသာတွေကိုချစ်ထုတ်ဖယ်ရှားတဲ့နိစ္စနဲ့ကျင့်ကြံဖို့အထောက်အပံ့ဖို့ရသဖြင့်ဟောတယ်ဒုတိယကလည်းအဲဒါစိတ်ဒုပ္ပါဒပြည့်ရစိတ်ကိုတည်ဆောက်ရမယ်စိတ်ကိုဖြစ်စေရတယ်တန်လေးခါတွေကိုဖယ်ရှားတယ်တန်လေးခါနဲ့ကိလေသာတွေကိုဖယ်ရှားဖို့စိတ်ကိုဖြစ်ပေါ်စေရတယ်နောက်တစ်ခုကျတော့ပရိက္ခမနာရှောင်ရဲရမယ် ဆောင်ရဲတဲ့အခြင်းနဲ့ဒီမိမိရဲ့တဏှာဖြစ်တဲ့ကိလေသာအညစ်အကြေးကိုဖယ်ရှားနောက်တစ်ခါကဥပရိပါဒအပေါ်စည်းကနေယူပြီးတော့အပိုင်းမှာရှိတဲ့ကိလေသာတွေကိုဖယ်ရှားပြတယ်လို့ဆိုတာနောက်ဆုံးတစ်ခုကျတော့ပရိနိဗ္ဗာန်ချင့်ကြံကြုပ်အထောက်အပံ့လို့ဒီ၄၄မျိုးသောတဘာဝတရားတွေနဲ့ ဒီအပိုင်းကားပိုင်းနဲ့ရသဖြင့်ဟောတယ်။ကဲ၄၄မျိုးသောတရားတွေဆိုတာဘာတွေလဲဆိုတော့အခြေခံဖြစ်တဲ့ကရသဖြင့်ရှင်းဆုံးတာဟောတယ်။
အကျင့်သားတရားထားတဲ့ပုဂ္ဂိုလ်နဲ့မြတ်မန်းနေဆက်တဲ့ပုဂ္ဂိုလ်ကဘုရားမြတ်တယ်လို့ဆိုတာ။ဟော။အဲ့တော့လောကလူသားတွေကတဝိနည်းတူဘယ်လိုမြတ်မန်းနေဆက်မှုတွေဘယ်လိုပဲလုပ်နေနေငါတို့ကတော့မြတ်မန်းနေဆက်တဲ့လူတွေစိတ်နဲ့ပပစေရဘူးအကျင့်သားတရားထားတဲ့လူဖြစ်ရမယ်။အဲ့ဒါလို့နှလုံးသွင်းပြီးတော့ဘာလို့ဖယ်ထုတ်လိုက်တာလို့ဆိုတော့
အောင်ဝိဟိတာဆိုတဲ့အကျဉ်းသားတရားနဲ့ဝိဟိတာဆိုတဲ့မြင့်ဆဲတတ်တဲ့စိတ်ဆန္ဒကိုဖယ်ရှားလိုက်တာတို့ပြောတာဖယ်ထုတ်လိုက်ကိုယ့်ရဲ့စိတ်ထဲမှာဒါမဖြစ်စေရဘယ်မှာနေလို့မြင့်ဆဲတဲ့စိတ်ကိုတန်းမှာမပေါ်လာမြင့်ဆဲတယ်ဆိုတာဘာနဲ့မြင့်ဆဲတယ်လို့ဆိုဒေါသနဲ့မြင့်ဆဲတာပဲလွန်ကဲတဲ့ဒေါသမြင့်ဆဲမှုဖြစ်ပေါ်စေအဲ့ဒါဒီအကုသို့စိတ်နဲ့မြင့်ဆဲတာဖြစ်တော့ကြအောင်ကရုဏာရှိတဲ့ကျင်နာတရားကိုဝိပဿနာမှာတိဆောက်ပေးခြင်းအပြင်မြင့်ဆဲလိုမှုဆိုတဲ့စိတ်ကပါပြောင်းပြီးတော့သွားတယ်။အဲ့တော့ဒီမမြင့်ဆဲမှုဆိုတဲ့ဒီတရားဘယ်အတိုင်းကဖြစ်အောင်ဖြစ်မှာလုံးဝကင်းကျိန်းသွားတယ်လို့အကျင်နာတရားဒီမေတ္တာတရားလို့အကျင်နာတရားလို့ဆိုတာဘယ်အတိုင်းကဖြစ်မှာဖြစ်ပေါ်လာနိုင်တယ်လို့ဆိုတာသူကအာရောဂါဆိုတဲ့မေတ္တာတရားအာရောဂါဆိုတဲ့မေတ္တာတရားစွာအားထက်လာပြီဆိုလို့ရှိရင်လက်စိတ်နဲ့ရှင်းလာတဲ့အခါဒေါသကိုလုံးဝဖယ်ရှားပြစ်လိုက်ဘယ်အဆင့်မှာဖယ်လို့ဆိုအနာဂတ်ဖြစ်တဲ့အခါမှာဆိုရင်လုံးဝဖယ်လိုက်တယ်ဒီလိုပြောတာကရုဏာဆိုတဲ့သဘာဝတရားကတတဝရေပေါ်မှာအာယုပြုပြီးတော့တဏှာဖြစ်တော့ကြောင်းဘဂဝန္တကစိတ်နဲ့ရှင်လို့မရဘူးဘဂဝန္တကစိတ်မှာမဖြစ်ဘူးပေါ့မဖြစ်ပေမဲ့ဘဂဝန္တကစိတ်ဖြစ်တဲ့အခါမှာမတနာဘူးလားလို့၄၀ရှင်ဖြစ်တယ်တနာရာရဲ့ဥပယပွားပြီဒါပဲလို့ဆိုတော့တတဝါမှမရှိတော့တာပေါ့အဲ့တော့တနာရဲ့မတနာဘူးဆိုတာတတဝါဆိုတဲ့အာယုပေါ်မှာအာယုဆိုင်နေမှာဒါတနာရဲ့မတနာဘူးဆိုတာလာပြီဘဂဝန္တကစိတ်ရှင်ရတဲ့အခါကျတော့ကံကငြိမ်းချတဲ့အိဗတ်ကိုအာယုပြုတာဖြစ်တော့တာအကျဉ်းသားဆိုတာအဲ့ဒါမလားအကျဉ်းသားမလားလေးနဲ့ဘာသာလို့သာတော်တာဆိုရင်တရားဆွာအားဖြင့်ဒါကြောင့်မို့ဒီမြင့်ဆဲလို့ဘုဆိုတဲ့စိတ်ကဘယ်တော့မှပြန်မလာတော့လုံးဝချုပ်ရင်းသွားတယ်အဲ့ဒါကိုမြတ်စွာဘုရားဒီမှာတောင်လေခအချက်စင်အနေနဲ့ဒီမှာခေါ်လိုက်တာအေးသူများတွေကတော့မြင့်ဆဲတတ်သူတွေဖြစ်ကြတယ်ဒီနေရာမှာငါတို့ကမြင့်ဆဲသူမဖြစ်စေရဘူးလို့ဒီလိုကိုယ်တန်ရမှာဝိဟိတာဆိုတဲ့သိုးဝါတဲ့တရားတစ်ခုသိုးတရားတစ်ခုအဝိဟိတာဖြစ်ချစ်ထုတ်ဖယ်ရှားဖြစ်ပါလို့ဒီလိုဟောတာအဲ့တော့အနာဂါမိမဲ့ဖြစ်သွားပြီဆိုလိုက်တဲ့အခါဘယ်တော့မှမြင့်ဆဲရဆိုတာမလာတော့ဒုက္ခပေးလို့ဆိုတာမလာတော့ဘူးဒါနဲ့သောတာပန်တဂရဏံကမြင့်ဆဲသေးသလားလို့ဆိုတော့မြင့်ဆဲလောက်သူတို့မှလည်းသောတာမပြင်းတာ။အပြစ်ကလေးတွေကြောင့်ဘုသူ့မှာဒုက္ခပေးတဲ့အဆင့်လာတော့ပေါ့။သို့တော်သောတာဆိုတာ positive ဖြစ်နေတယ်။သောတာပန်ရဲ့တဏ္ဍာမ positive ဖြစ်နေသေးတယ်။တဂရဏံရဲ့တဏ္ဍာမ positive ဖြစ်နေသေးတယ်။ဖြစ်နေပြီပဲလို့တရားရည်ကိုမြင့်ဆဲလောက်ဖြစ်ချင်မရှိတော့ဘူး။အနာဂတ်ဖြစ်ပြီဆိုတဲ့အခါဒေါသလုံးဝအပြစ်ပါဖြစ်သွားတယ်။ negative ဖြစ်သွားပြီ။အဲ့ဒီအဆင့်ရောက်တဲ့ရသော်ပြန်တန်လေခေါ်ဝိဟိတာဆိုတဲ့မြင့်ဆဲတဲ့အတုတို့သဘာဝတရားတစ်ခု။တရားတွေကိုမြင့်ဆဲလို့မြင့်ဆဲခြင်းနဲ့စိတ်ကဲ့လုံးဝဖယ်ရှားဖြစ်ဖို့အဝိဟိတာဆိုတဲ့အကျဉ်းသားတရားထားပြီးလုံးဝဖယ်ရှားဖြစ်ပါလား။အခြေခံအားဖြင့်ဒီလိုဟောတာဖြစ်တော့အဲ့တော့54မျိုးသောတရားတွေမှာနံပါတ်1ခါရဝိဟိတာနဲ့အဝိဟိတာဝိဟိတာဆိုတာတရားတွေကိုညှပ်ပတ်နေဆက်ခြင်းအဝိဟိတာဆိုတာမညှပ်ပတ်မနှိမ့်ဆက်ခြင်းအဲ့ဒီဝိဟိတာအဝိဟိတာကိုပဲတခါတရံကြတော့ဒီတုံ့ပြန်တဲ့အခါမှာနော်ရသဗျာရဲ့တရားတော်မှာဒီအတိုင်းတာတစ်ခုရှိရတယ်။အဝိဟိတာမမြင်ဆဲဘူးဆိုတဲ့တရားအတိုင်းတာတစ်ခုရဲ့ရသဗျာကဘုရားနဲ့ခစ်ပြန်တဲ့ဘာသာတရားကိုပြီးထောင်တဲ့ဤကန္တနာတပုဒ်တော်ပါဠိစာပေမှာဆိုတဲ့တရား
sore parai kau. Terus sampai terus jangan dia jangan bodoh mana mahawira kau. Di ini kepada media mana tuh yang kalah dia sini tu. Mahawira yang jauh jadi sampai sini. Eri media dengan kami ni dia sini. Wihidane, awihidane, lalu dia cakap, ahidane, lemin saya. Tadi wari lemin saya tu jaga. Tapi tadi wari mengaku, mieji gula lemin saya, jiri gula lemin saya, bi gula lemin saya. Ayah aru gula lemin saya. Macam siapa tu? Tapi ni mengaku ini, tapi ni masih siwa lemin saya. ये सही हो कैसे बोला जो चला है ये बांधे ये सही हो ताऊ से ले तो शिक्षण वालों को ये सही आ जाते हैं तो करो आहिता को अलाउ जो तक अभी रो लाइन चलो ये जी जो ये ले ये जी को ये सही आ जाते हैं तो बिन ये को ये ले तो बिन को ये सही आ जाते हैं मी पोलो से ले मी का अयावू रे को लाउने आम Ibu itu jauh jauh mila, tetapi ni saya jauh deh. Tuah alamah siwa sih yang diusah. Eri milu ko anjengkan usahnya, mila tetapi ni saya jauh jauh deh. Tuah belum naik. Ayah kata itu mana? Tetapi ni mana? Menyen saya bosan. Allah macam description yang kuaran aku pokok deh. Kalau dia sok dia ada, tapi tempe kuih cara, kuih cara bilang, tempe dia, ni saya tu makan ayam baru, tapi dia ni saya baru dia sok dia, jadi aku macam tu dia macam bawa, terawali tu pobiar segala macam kursi, tetawa, tawa, sudah segala macam, tetap sudah. Orang kata yang diusahkan, tetapi tidak terlalu mengenai perusahaan tanaman itu tetapi tawaran sudah tinjau tawi kiri dari kongal tinjau dari janda filosof, tetapi sudah tidak terlalu sih ini perusahaan itu terkalah tawaran yang janda itu tidak juga. Eri dengan daya wara, jiwa rata, elok mahu tetap sudah di sisa dan sisi itu, tuan-tuan dan terwari, tesi terwari, alam tetap hujung biru. Tawara jadi pendona, sendiri utawara manusia. Rasul manusia yang bersungguh-sungguh tidak boleh nama, tapi tetap sendiri tidak boleh pula manusia tuanku. Dan tuan yang manusia. Alam siwa sih yang diusah. Ya sahaja kalau ada lima hobi, ada yang malu. Tetapi cawara sudah di segala macam lalu turun tahun ni. Orang yang sahaja tanah nama lain di segala macam tahun ni. Segala macam itu memandu jadi perorangan yang memandu lebih ramah. Tetapi kalau turun sendiri ke bawah ini, jadi jauh lebih lagi sih, makin panjang. Orang pada diusah kata putus sendika. Thailand ini, Thailand, Thailand tadi kita dari lembah kesen barang yang mana tidak semua. Elok, lakukan di penyelesaian urusan itu. Allah akan memberi kekuatan di kalangan anda pada. Ya sahaja kata elok mahu. Tetapi tetapi hari ini kata dia menyesalkan untuk orang, ada bukti tadi kacau semua. Wihidah sore di sejati, ini jadi aku awihidah lusi menyesalkan untuk si kali dia. Kesannya memang dijadi aku cemas untuk orang. Dan nombor tiga, wihidah dan awihidah. Wihidah sura, nyesejen, awihidah sura, menyesejen, terutama. Ya sahaja boleh dia ni, jujur sesing ini, jujur sesing,
Kita lain aja dah muda, kita nak lelaku nenek kau. Tapi lo kalau punya dosa, kau sekarang pergi nak apa? Kau ni pergi pergi ni, kalau punya apa? Tuh, kau sekarang di sana jenis itu betul. Nada kau jenis ni tu, dunia ni ni orang ni sama, orang tu. Pre-panajik parti, pawai tanti. Tercakap juga kan, terawali ronya saya ni mahu, terawali tak tiap tak siap dia, ni jalan gini apa darurat, panadi pada peti buirita pawai nama, terawali tak siap, saya ni dia nanti kat sini ni kerucut lah, kalau tak kerucut ni kerucut, cintaan aje. Tu saya ni, tu dia cakap. Eh dunia ni kalau dia ada lupa tak ni, kalau tak cina sahaja main, oh, di mana di mana macam main sura di kucing di lapsi, mana di mana culu ni sura di dusi pesan. Kalau pesan ni sura ni apa? Asyik pada seni pesan atau main sura. Sama aje di lapsi di video. เพศชายเพศชายนี่อาจจะคุยวิปัสสนาชื่อเสด็จคือเช่นไรปานาลิปัตตาสุเนศีรนาโลวะมิจิตานามพิชิตนามาตาริโลตอดานาตอดาบันติเมยามะตะการังติเมยามะตะการังติเมยามะระดับเมยามะสุลุชิที่ปานาลิปัตตาสีรนาสุนาโลวะมะลาโล Eri manusia tidak nafsu kini apa panglihat pun tidak boleh jasanya. Kujen tidak nafsu tidak jasa nara. Tetapi yang kujen tidak cuma kopi dia kan. Ia adalah tak cuma sahaja itu sahaja. Tetapi yang dia ini tadi lelaki bersih, tadi lelaki bersih, doa ada yang bersih, terbaru kalau ye. Tak kau tak bina pesanan itu, tulis di mata pesanan ini. Oh, macam ni ada. Dunia ni kan, dunia terawali kan, terawali ye tak kau tak cah ni cah juga tu. Nariwa kan, terawali ye tak kau lawa kan, tak cah mana lawa sahaja itu, sebiji cema. Oh, tapi yang sahaja itu sahaja. Bukan dengan cinta tak kau cinta. Bayar manusia, jiwa mereka dan nama yang minta. Tama apa sahaja, jiwa mereka dan juga syarikat baru, nama mereka dengan musuh petai wayne yang banyak, tapi kita tidak. Awak kuda manusia, kainnya dan kopi juga. Bayar babi sudah kaya, kainnya babi, pada rasa babi, kainnya babi. Jiwa mam, tak cemas sama lu, nama Malaysia, nama Malaysia, beroma, tiang biru di aku tu, belum dong tu sudah, ada yang jauh yang tanglekan, tu dikit, pada di pada sudah di aku tu sering aku, pada di pada mah, sahjian tu sudah diwira di ni, cecut kaisan ni mah, sendiri kujen kaya, abnya ni tak ada kaya kaya tu sih. Duriman loj malam, kuat tak kujen kaya. Di ladang kaven, bensin yang kaven, di lupa lain semua. Enam dua enam musra di ladang pada ladang. Pre adina taji, pawai nanti. Eh kecuali dengan tu yang kepilih disitu ni ambil dia ni, jadi dia. Ini juga menjadi cara. Ngaruh-ngaruh. Erelu. Jika sama, dunia kepilih kesihu, menyeare ini menjadi bukan. Dodo-dengar. Sal-cemeh. Sobino. Tanglika jenekru. Jusa atau para. Oh, ini yang malewe. Dunia kepilih kesihu, yayu besul. Pane juga ngaruh mene. Kami yang ambil lawan yang jujur. Lawan sudah
他真都有枪，他们家背的把背的那新农家有枪，他说别给我搞别的那家，阿里那那一说阿里那那那说谁的那我搞，都是把把背的那新农，把把有单的谁的，也许白菜不就上来的说的谁的那哈，干嘛不上交的谁的那，哎那个。阿里那达那不地无业达，把为达嘛，有的把把别的不西嘛，家有钱嘛，上进呢，说人家，阿内上阿内就说人，开达阿弥，喇叭地啦，上地比如烧呢，达，达摩阿嘛烧了呀嘞，开灭的那什么，开灭的摩阿古因结结结到呢，这样啊。ए लोगों के नाम है शाने खाना हो विभाग ने अच्छे से निकल चेंज हो मैं से याद आने तब जब से गरागान से नागान से याद आ फिर आने से फिर और बात दुनिया में सी हो मैंने याद है शुरू ले से साना सुना सलारों लोग चलने लगे ठी ठी लोग से नहीं याद हो पंगे खा चें चें मार दस या सोने咱们安排了，哎，今天不是有个游客了，上来就是广州楼老板有听讲听的，当然也拿了不少内容包，提不完了上啊，啊第三几年、第四几年上都养的了，包，不完不拿我养过来看的，上一步还别别拿来内容包，哎，这就不开年的上的上一步有没有落户，开年的呢上一步有嘛，当然看出来之类。老话提起的啦，不拉好路，开下去的，就是，但提起老话提的啦，没错。我拿了这个嘛，就是，本来阿弥陀佛的那个无为难地，老干嘛西家的徒弟啊，什么啥的搞家务，阿弥陀佛，比他做的厉害的，以前人家做过的个。那明年的个楼，比如有山下的个楼房嘛，楼里头表外人家，刚刚还有看啥嘞？那明年的个亲戚亲戚家嘞，比如表，哎，那伢子个阿爸妈啥嘞？那明年个见过亲戚家嘞，没人别查，爸妈啥嘞都不会打嘛，主要了，伢子见过这样嘞。姑姑，把面的先，把面的煎熬，面面的把马沙的煎嘞，石头拍下边，把面看完了，要烧的呀。今年嘛，那个德国人在看那烧那牛肝啥，拿手嘛，楼啊，这里那里拍下去，他那烧的，他那煎的，把马沙的煎牛片，就啥。那个牛肉是一样的，那时候那人家嘛，他们上节目上吃的，到那边的话呢，他们啥的都吃得多，他们他们啥的都吃得多，那个那个不多的呢，他们他们啥的都吃得多，为啥他说可能那东西到那边吃到了，实际上呢，人家了非常牛逼，那个肉吃啥的话，他们啥的吃不一样，人家老外那人吃到的。那个吃到的时候，楼王他妈啥的吃到，别人嘛当家务变老虎，阿爹妈啥的说的，那面的不见了，他妈啥的说的，面的那那一茬不见的可能，拍下一点是吧？那面肉呀，那肉那那个吃嘛，他拍下一点，第六速度了啊，那个厉害，大家伙那个吃到的多不厉害？他不让爹妈啥的吃大家，但是爹妈在这嘛，东哥是的，都觉得爹吃，不但他强大呢，哎，东哥，你也说爹爹阿龙拿银安的米，阿那个吃大，阿那个吃大了那那那那，都也非常乖，阿牛的比牛羊多，烤米要多，没有啥难阿呆啊。第二个十年前的年龄，不年轻不，比比也比吧，哎，现在来说来讲，那哎那毕竟来说那比吧，比如，
会飞的人数量都在那里天天向下去。都按照江南沙的风骨他们那风骨偏抓的为大他的咱们的哪路为大他是为大他的天。而为大他的天也是你的咱们的哪咱们的哪咱们讲的没有你们是的两个天里面有些短。而为大他的不要讲这样的话哪一个你的哪个偏哪来的。他来的是你们的那你他们的你老板的。都老师的话呢အိမ်မှာတော့နေတယ်အိမ်ကတော့မဖွဲမပါဘူးသူတော်စင်ဘွားနဲ့ဒီလိုပဲနေသွားတယ်အဲ့ဒီအချိန်မှာစီးပွားရေးကိစ္စတွေနဲ့သူဦးမဆောင်တော့ဘူးရှိသမျှပစ္စည်းတွေကိုဝိတ္တခါတာဓမ္မဒိဋ္ဌာန်ကိုအကုန်လုံးပုံအပ်တယ်အကုန်လုံးအပ်ပြီးတော့စီးပွားရေးကိစ္စတွေကိုမလုပ်တော့ဘူးသူကတရားနဲ့ပြောပွေပြီးတော့ဓမ္မစာတွေနေတယ်အဲ့ဒါကိုသိတော့ဓမ္မဒိဋ္ဌာန်သူရောဒီလိုတရားမျိုးကျင့်လို့မရဘူးလားဆိုရသူကဘေကုဒီဝတ်သွားပြီးတော့တရားကျင့်လိုက်တာဗျာဒါနာဖြစ်အောင်ဖြစ်သွားတော့အဲ့ဒါစုလဝိဒနာတုတ်ဒီအကြောင်းအရာကိုပြရတာရှိအဲ့ဒါကြောင့်ပရိအပ္ပမစာရိနောဘဝိတ္တိကျန်တဲ့ပုဂ္ဂိုလ်တွေကအပ္ပမစာရိတွေဖြစ်တယ်မယံမိတ္တဓမ္မစာရိနောဘဝိတ္တမှာကျိုးရတော့ဓမ္မစာရိဖြစ်အောင်လုပ်မယ်လို့ဆိုတာအစဉ်မြင်ဆုံးပြန်တာအနာဂတ်ဖြစ်အောင်လုပ်တယ်အနာဂတ်ဆိုတာအနိုင်ဆုံးဉာဏ်နဲ့ဖြစ်အောင်ကြိုးစားအဲ့ဒီလိုဉာဏ်နဲ့ဖြစ်အောင်ကြိုးစားလို့ရသော်ဉာဏ်တန်လေခေါ်ကရဏီယောခိလိတာတွေဖဲချုပ်ချစ်ချုပ်ဖဲရှာဖြစ်နိုင်ရတယ်လို့ဒီပေါ်လာနောက်တစ်ခါငါးခုပြောင်းကြပါလေလို့ဆိုဘုဒ္ဓဘာသာနဲ့ဘုဒ္ဓဘာသာဆောင်ခြင်းဘုရားအတ္တမအားဖြင့်တော့ဒီလည်းလုံးချင်းအောင်ခြင်းလိုက်အမှန်တော့ဘဝတရားနဲ့ကြည့်ဒါရီကမလွယ်တဲ့အားဖြင့်ပေါ့နော်ကိုကျေးဇူးပါဒီမှာပဲပဲသစ္စာများကပရိဘုဒ္ဓဘာသာသောဘဝဉာဏ်တဏ္ဍပုဂ္ဂိုလ်တွေကလည်းသမ္မာမကံပြောဆိုပြီးတော့နေကြတယ်ပေါ့သမ္မာမကံပြောဆိုနေကြဖြစ်တာကတခြားပြောနေတာကတခြားအရှိကိုအရှိတိုင်းမပြောဘူးအဟုတ်ကိုအဟုတ်တိုင်းမပြောဘူးလိမ်ညာပြီးတော့တလွဲဆက်သွားအောင်ပြောဆိုနေကြဘုဒ္ဓဆိုမမကံရဲ့အကြောင်းအရာကိုဘုဒ္ဓလို့ခေါ်တယ်ဝါဒဆိုပြောတယ်မမကံရဲ့အကြောင်းအရာအဖြစ်မှမဟုတ်တာကိုပြောလို့ရှိတယ်ဖြစ်မှန်မဟုတ်တာကိုဖြစ်မှန်လို့လုပ်ပြီးပြောရင်ဒါဘုဒ္ဓဘာသာ။အေးအများစုကဘုဒ္ဓဘာသာပြောနေကြပြီ။ဘယမိတ်္တဘုဒ္ဓဘာသာပฏิဝိရမိတ်္တမှာပฏิဝိရညာအဝိတ္တ။လူတွေတွေကတော့ဘုဒ္ဓဘာသာရှောင်ရမယ်လို့ရှောင်ဖို့ကြိုးစားမယ်လို့ဆိုတာ။ကြိုးစားတာဘယ်တိအောင်ကြိုးစားလိုက်တာလို့ဆိုလို့ရှိရင်သောတပန်သက္ကရာကံအနာကံဉာဏ်ဖြစ်ပြီးတိအောင်ကြိုးစားအဲ့ဒါကြတော့မှသာဝရဘုဒ္ဓဘာသာဆောင်ကျင်ပြီးသားဖြစ်တယ်။အဲဒါလို့ဆိုရင်တက္ကနာဆောင်ကျင်တာလေးပဲဖြစ်တယ်။ရသော်ပြားရဲ့တရားတော်ကဘယ်ဖြစ်အောင်ဥတည်တာတော့ဘက်ဖို့တိတ်ကတရားဥတည်သွားတာ။တမန်ဆောင်ပါလိပြောတာပေါ့။ကြည့်မယ်ဆိုလို့ရှိရင်ဘုဒ္ဓဘာသာဝေရမိသိက္ခာပရံသမာဓိယမိတဲ့ဆောက်ကျင်နေကြတာ။အဲ့ဒီဝေရမိသိက္ခာပရံသမာဓိယခံရတယ်လားဘယ်ကမှခံရတာလဲဆိုတော့သဘောစေတာဝိရတိဖြစ်သွားမှခံရတာ။နောက်ဒီရှောက်ခြင်းနဲ့ဆိုတာကိုအပိုင်းသုံးပိုင်းနဲ့ခွဲထားတာရှိတယ်။သုံးမျိုးပြတာရှိတယ်။တခုကသမာဒနာဝိရတိရဲ့စိတ်ထဲမှာဆောက်တည်ထားတာ။ဘုဒ္ဓဘာသာဝိရတိသိက္ခာပရံသမာဓိယကိုဆောက်တည်ထားတာ။ဆောက်တည်ထားလို့ရှောင်တာသမာဒနာဝိရတိလို့ခေါ်တယ်။ဆောက်တည်ရှောင်ခြင်းဒါတယ်လို့ဆိုတယ်။နောက်တစ်ခုကတန်ပတ္တဝိရတိတဲ့ဆောက်တည်ထားတာတော့မဟုတ်ဘူးလိမ့်နေရအကြောင်းကျုံးရတဲ့အခါမှာမလိမ့်ပဲနဲ့အမှန်တည်းပြောလိုက်တယ်ဒါကရောက်ရှိတွေ့ရှိရှောင်ကျင်လို့ခေါ်တယ်ကိုရင်းဖြစ်လာတဲ့အခါမှာဆောက်တည်ထားတာမဟုတ်ဘူးရှောင်ကျင်လိုက်တယ်နောက်ဆုံးတစ်ခုကသဘုတ်စေတဝိရတိဖြတ်တော့ရှောင်ကျင်တယ်အဲ့ဒါကြတော့ဘာလို့ဆိုဘုဒ္ဓဘာသာပြောစေတတ်တဲ့
अनुदूतियाँ रही रोवा चर्च ऑफ जेलाइज़ है पहले वह उधर हमारा क्यों मचाते अनेहाबे हो जाओ ऐसा जगह पतोसी ना अजेब ऐसा समझे समझे मुझे ऐसे सेंटिया रोवा आनुट जाओ सुनो गाना विवादन अच्छे से जेबीरो मैं यार इस रोमा उधर हमारा वो रमणीय सा फोबिया पिसों में ऐसे जाओ अरे अनेका जेब जेब हो सकती है जा सकता है प्रेम दावारी ना वो ही दानी तो चालू रहेगा ना मामा का क्यों जा रहे हैं मैं यहाँ बैठा हूँ दावाना पटी हुई है ना वो ही दाना दो आरो मामा का क्यों सो रहे थे ना दो मामा वो दो आरो शामे पैदा जाती शामे तो पैदो मामा क्यों रो रहे तो दाई जाती हम शामे तेरो तंगले को करनी ना किधर लाइन हो छोटे पैसा रह चुके अच्छे न्यू अच्छे न्यू को आठ बार और दिल्ली हो रहा ताने खाता था और नाटक हुआ तारुष ये नहीं है तब तक तब तक हो रहा नाटक हुआ जब हमारा उस परे पितू नावासा वही नाटी तो चालू लेगा पितू नासा क्यों नहीं दिया क्योंकि मैंने दिया जैसे को आप लोग पिता ना हमारे लोग घोटा के लिए जा रहा है घोटा के लिए तो उन्हें तो उन्हें तो जाना बिचारे वो चिकन देने या जैसे के लिए ना उन जाना वो यहाँ भी जैसे के लिए बटे आप लोग के लिए पिता ना सुने चल रहा है तो आप दोनों से चल रहे हैं तो आप दे पिज़्ज़ा, चिकन फू, टूसरा, सेक्टोबा, ना किलोग्राम, इधर पितू ना पिया पिया सोले सेकलों में जाए, टूसरा टून्या सोले सेकलों में जाए, ना सोले तेरना सोले सेकलों में जुम्चारा, तू गाँव टूने सेकलों इधर सोले, पितू ना चिकन फू रे सेक्टोबा ना किलोग्राम किलोग्राम सेकाट किलो चिपोसे नज़र सुधारे हो इतना नावासा मरो कौन है ने तो उन्हें ने कैमेने जाए तो उन्हें ने कैमेने जाए का ऐसे पीछे जाए दुनिया को तो उन्हें ने बच्चे पीछे आओ वे मिलो कुबेर जाओ ना शुरू हो ना ने उन्हें यार यार चेने जो है अब लोग ना तो नहीं है पितू ना चिकन मूवी तो उन्हें तो उनके मैंने ना ये उपयोग सोचा चिकन के लिए सोचे जेके ने ने पितू नाम उठे लिखा है ऐ पितू नाम सोचे कोड़ा ही सका तब यहाँ आज दूरी ना त्याग नहीं दिया तो दूरे के मैंने जाने बेचूं पीछे जाने सोचे बच्ची नहीं है ना बाकी ले को बो के लिए ने जिन्हें यहाँ बटे औरों म कौन कहने सका बुआ सका जी पुतिया सका जी पु व्यापार जाप्शे आ चेन्नई कोचा माँ वे मिलो लोग आते हो पितू ना वासा लोग खोले ऐरे पितू ना वासा सुले सका तो ये ने अम्यां का बेचा जा रहे टूटे बिना बाजार बेचा पितू ना या वासा या पटी हुई रहता वो ही ना माँ तो गाड़ो ऐरे लोग बेचा तो उन्हें तो बुझा मां बेटा के पास सेजा दे सुनाती हुआ क्यों सोचे मां तो आप शामिल हैं शामिल कोई नहीं लाने शामिल थावरा शामिल बत्ती लाने थावरा शामिल नहीं था भी वो दूर भी जाओ जो था अच्छा ये सोच जाए पंगे को करने हो पितूना वासा मां समझे पिछे पितूना वासा सोले की जूसी एक पैसा के पास और ना और इधर कैसे भी कैसे पैसा तो सॉरी अकाउंट में साठ हो गया पैसा तो डालो पानी का पैसों के लिए ना तकलीफ पैसों के था वीडियो पैसों के था याँ और ना रखो जाने बारों से परिप्रुपा वासा पवित्रंदी एक तजारु लेगा तबे तब बखान में गए सगामे उपयोग किया सगामे और एक तबे तब नाम चाला हम चले सगामे
say, yeah, yeah, no, pure, say, yeah, yeah, no, pure, true dhammas. The fact that production of pure, pure, man, yeah, true dhammas, of course. Chandanet, sagaru, dhamma, hagya, pure. To the one, production now. Production, see, like, a pure, pure, yang, yeah, it's got it. ที่ดูเยอะเนี่ยแต่ยังไม่จีนเลยส่วนใหญ่เอริสกันก็ชอบอย่างนู้นเพราะฉะนั้นเราจะงานนี้เยอะเนี่ยไม่ยังไม่ใช่ทุกตายว่าสายปฏิบูรณ์เนี่ยไม่ได้ทุกอย่างที่ดูยังไม่ได้เลยสักการะแต่ก็ตามมาข้างหน้าเอาเยอะเลยสักการะนิวรีทุกเรื่องมาเป็นเรื่องชอบเนี่ยที่ดูมันเลยค่ะเช่นเช่นมา เออชาวเมืองสุดที่ยังมาคนอื่นด้วยปุจจิติลานิตาบิโรชาวนาเมเมเนียยาของชิจันยุโกะอาทวีโรทาวราชาวเมืองชาวนาทาวราชาวเมืองชาวที่อ่ะเสด็จบิโรจูดายะปัทมาเสด็จเนี่ยเราตีลานิตาบิชาวนาเสด็จเนี่ยจ้าเมเนชาวเมืองสุดที่ยังเออเราพูดว่าสักชาวเมืองสุด แต่ลูกหามีเดียวแล้วเนาะยามเราสั่งนีลากันนักตุกขะเป็นนิยาเสด็จได้นีลากุมยอดเรื่องสกัดลงมาเปลี่ยนสีสกัดลงมาตัวเปลี่ยนแค่เนี่ยสกัดมีเป็นเดียวกันนักตุกขะจ้าอะไรตัวกูน่าชังอะไรน่าชังอะไรเราไม่รู้กูบอกดูเรียนมีเดียวเป็นเดียวเลยสิมีเดียวอะไรน่าไม่ชังอะไรท่าน่าไม่ชังอะไรเราไม่รู้เสกกันไม่ชังอะไร น่าชังอะไรก็เสียเท่ากับชังอะไรเสียแล้วตัวน่าชังอะไรน่าชังอะไรน่าชังอะไรที่เราเป็นตัวอย่างสาธิโกะที่เราต้องน่าชังเดี๋ยวเราจะไปดูข้อคุปสัตย์กันก่อนการนักดูข้าน่าชังอะไรเป็นไงอ่ะเสียเท่ากับเราเนี่ยมันจริงนะตัวปุ๊บสักการ์ดอันนี้ใช่ไหมอ๋อนี่ใช่ พระพุทธเจ้ากันนะพระพุทธเจ้ามันดับไปปอริปอริสจิตนั่นเสียก็มีจิตอยู่ดีสังขารเดียวเลยอ่ะอารมณ์เต็มไปเลยเกี่ยวกับเจสิชนะเกี่ยวกับเอริยุเต็มไปเลยจังหวะนั้นสังขารมีความเป็นยินจิตเลยมาเลยสังขารมีเกี่ยวกับอะไรฮาริยังก็มาสิ่งที่เราเรียนรู้ย้อนตัว ตัวเดียวเลยเนี่ยเดียวเองเราแบบไม่อะเนาะเสกันเดียวเนี่ยมันยับเลยนี่การดาวก็เต็มอาสาเย็นเดียวเราเนี่ยมันตัดขาดก็โมเย็นเดียวเราเนี่ยมันอารมณ์เดียวเต็มที่ได้มาเลยสกัดอยู่ในเกี่ยวนะเอร่าเดียวสรุปเลยเอร่าดูดูดาวว่าสักชั่งเจ็ดเดียวเย็นเดียวเด็กวัยเด็กสกัดเกี่ยวเลยปุ๊บดูเรื่องที่เชียร์เอร่าเราก็ดูเองนะ ดูได้ยินได้ไม่ได้สังเกตเอาแล้วสุดเป็นเดียวกันเนาะยินได้ไม่ได้สังเกตเอาเดียวเลยพวกนี้เงี้ยนะเช่นแต่ละคนยินได้ไม่ได้สังเกตเอาเดียวกูฉันนั่นสังเกตเองโทรนั่นฉันนั่นสังเกตเองเดียวกูสุดไม่ยอมเป็นฉันทุกตายว่าสายปฏิบัติเลยนะพอวิ่งตามดูเรื่อยๆฉันนั่นสังเกตเองเดียวกูชอบเลยที่ดู เช่นเดียวกับอาตมาตั้งลิขิตเช่นมาตุเดี๋ยวมาเราเราไม่คุ้นใจพระเจ้าตั้งครับปรีตั้งครับหลับดีโดยทันทีจะนั่งดูดีกันจะขับเจ้าลูกศิษย์ต่อยาวต่อยาวชูมือสีแดงเฉพาะเนี่ยเช่นข้าพเจ้าเนี่ยนะที่เจ้าเนี่ยธรรมะเนี่ยมันเป็นอะไรนะที่เจ้าเนี่ย เขาเรียกฉันอะไรมาสักเดือนสักอะไรเดียวเองอาม่าที่เป็นพี่ชายสักอะไรเดียวตั้งครับตั้งครับก็สุดตั้งสุดเลยฉันนั่งตุกขาพระราชาพิเศษเอริสกันเดียวจ้าลูกศิษย์ที่จัดตุกขาเขาเรียกฉันอะไรพิเศษในเนี่ยอย่างนี้พิเศษเสียงสักอะไรเดียวตัวอย่างตัวอย่างอาม่าพูดเลยจูบสิเดียสักอะไรเดียวเลย ตั้งครับการยามาลุกเปลี่ยนเส้นล้อสักการ์เปลี่ยนเส้นล้อสักการ์เปลี่ยนเส้นเนี่ยสักสบายดีที่ไหนเนี่ยสบายเนี่ยสังเกตุสิ่งเนาะสบายคอยยิ่งเปลี่ยนไปเรื่อยๆเปลี่ยนชัดเลยนะ
Eri lui, sagare ma, ente tata, mare kuma papa, nangu, pekchen no se nangu, nangu koi. Jaune, si di ango, mishibu, pione ne, eche ime, moho bu, so na, miori mo, no? Eri, nangu, brava, tu nyari, ma, chumshi de terari, pione jane, ngaru ga no, chumshi de terari, pione ma, shamshi me, bayan mecha, taka brava, pati uire, oi nama, Eri lu sekarang itu pionya kan dua ribu. Sangjene beri orang sangjene orang semua. Tawra diwa dengan bermuah bapak pionya ini kami yang sangjene itu. Nanti kau kerana dia cenderung cukup atau kini kan cukup kesiada atau apa? Di luar itu ya soalnya di luar. Eri lu. Takujin takujin apa lah, kalau ada kerja ada baru semasa. Perisa itu bawa tanti. Maya meja, kalau perisa itu bawa nama. Lupa juga kan, lupa kalau dah macam jadi. Kau siapa ini yang berjina lu? Tunya bersih, jalan puri, nyala. Abesa, abesa asal. Kupisi itu, turuapis itu, kupisi cedure, loba netui, netui. Eri dunia pisi itu, maya dure, loba biu. Eri lu loba ini cini jadi, naruga. Eri lu dunia pisi itu, ya jadi loba cina biu, naruga. Sese yang diu tanlita cemun cema. Di mana ni loba itu pesa itu. Pilihan yang kami akan cara sihir nasabah, wibadah najis dengan cinta, maksud mana dengan kajian, akhirnya pesan apa? Ero di dunia bisu yang lalu sunat ini, pada bahagian dalam ini terjadi dunia bisu yang lalu nova biru itu masih no, pada hari ini nova biru itu masih ragu, kubisik untuk cara nova masih omah. Pawai kerana nama siapa? Tuh tu ni apa sih tu? Baku bersih kecil ni lawan sah, lonjakan ni lawan tu. Eri lawan dia, dan tada ramai sahaja yang lawan senyap lawan itu. Jadi, di nanti kau kerana dia, kini dari kau bawa di lawan yang mana jadi besar sahaja, dua kerja posisi jadi kini kau bawa cuma ada terus sahaja. Orang nak kerja apa ada? Perjalanan sekta bagi nanti. Jika luar negara sekta yang biru, dalam sekta yang terjadi bagi dunia, dalam sekta itu sendiri, kau dalam sekta bagi orang barat, di luar negara yang kau main, di luar siapa yang kau main, di luar siapa yang kau main, di luar siapa yang kau main, tu yang biasa yang dalam itu dia jadi, era perjalanan sekta. Sesuatu yang ini dunia bukan sibuk ya, sekujian sibuk di pola. Enam orang yang juga, hampir yang sejati sini jangan ini. Ngarulah orang enam orang yang ambil ini, bayar mereka. Apa yang mana sejati boleh sama, tuh dia orang alam bawah mereka tanahnya. Rumah bukan sibuk aja, rumah juga bayar aja, alam. Kalau cina dia dia, cina zaman saya itu, di sejak itu dua wemeh, beri orang wile itu sangat sabar. Pada orang negara kita ini sudah di sejak kaya mana sejak itu. Tapi apa itu? Bila sakit dia, pesan, dan sekian orang masuk, kerja di luar itu banyak yang dia ada kerja, menolak pesan. Kalau kan sih ni dia jauh, taman bujang ni lah kan, cina ni dia jauh, mahu tamadi ni, ni mana cina ni ada, nampak tak? Ati dia ni ada, di sini membawa, di dalam dia membawa, lalu yang ni, bujang ni lah ni, bukan jauh tuan, oh, ni lah jauh. Apa jadi sejak tu sudah, sejak tu dia, pada waktu bujang ni. Telah semua ada dalam diri kita, apa yang terjadi?
ကနောကံထိုက်တဲ့ဒေါသတွေကတတ်တာဖြစ်သွားရင်ဒါမဖြစ်နိုင်တော့ဘူးတကယ်တမ်းကလည်းရမ်းတာဖြစ်သွားရင်ဒီစိတ်တွေကလုံးဝမပေါ်တဲ့စိတ်တွေဖြစ်သွားပြီအဲ့ဒီကြောင့်တန်လေးခေါ်ကြရီရောကိုကိုကိုဒီမကောင်းတဲ့သဘာဝတရားကိုကောင်းတဲ့သဘာဝနဲ့အစားထိုးပြီးချစ်ချင်းဖယ်ရှားပါလို့ရသော်ကရှင်းဆုံးတာကိုပြောရတယ် အခုဒီကနေ့ရှင်းလင်းပြောပြတာပုံပေါင်း၄၀နဲ့၄၀ထဲကဆယ်ဘုံပြီးသွားတယ်။နောက်ရတဲ့ကျတော့မှာဆက်ပြီးတော့ရသော်ဘုရားဟောတဲ့တရားတွေကိုဆက်လက်ပြီးတော့အာယုမတ်သားကြတာမှာဖြစ်တယ်။ဒါကြောင့်ဘုရားပြဆွာဟောကြတော်မူတဲ့တန်လေးခပတိပဒါလို့ဆိုတယ်။တန်လေးခချင်းစင်ဟာတာမန်ကိုချင်းတိလာမကပဲနဲ့။ဟော။တန်လေးခဆိုတဲ့မေတ္တရာဖြစ်ပေါ်လာနေကြည့်အောင်။ တန်လေးခပတိပဒါဆိုတယ်တိလသမารီပညာဝိပဿနာချက်စင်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 ချ
Kena minta aku ya. Tanda wawnya suara. Amen.